ເລື່ອງນາງຈອກນີ້ຍັງບໍ່ແລ້ວເດີພີ່ນ້ອງເດີ ເລື່ອງນາງຈອກ ວ່າມີຜູ້ໃຫຍ່ໃຈດີໂອນເງິນມາໃຫ້ ແລ້ວກະນາງມົນເປັນຄົນເອົາເງິນນາງຈອກວ່າຊັ້ນ. ບໍ່ມີດອກ ບໍ່ມີ. ໃຜຊິມາໂອນເງິນໃຫ້ນາງຈອກ ບໍ່ມີພີ່ນ້ອງ. ຊິໂອນເງິນໃຫ້ນາງຈອກກໍມີແຕ່ພີ່ລ້ຽມແຄ່ນັ້ນ. ອັນນີ້ຈັກແມ່ນບໍ່ແມ່ນວະ ເຫັນຄອມເມັນມາວ່າ ເຫັນອັນຄຸນນາຍມາດາມລ້ຽມໄປຂຶ້ນໄລຟ໌ສົດອັນໃນຊ່ອງແຊວະ. ມັນແມ່ນຢູ່ບໍ່? ຖ້າລາວຊິຂຶ້ນໄລຟ໌ສົດໃນຊ່ອງແຊກໍເລື່ອງຂອງເພິ່ນລະນະ ກ່ຽວກັນຫຍັງກັບຂ້ອຍ. ກັບເງິນລາວຢາກໃຫ້ໃຜກໍບໍ່ກ່ຽວກັບຂ້ອຍ. ກັບລາວຊິຊື້ທອງໃຫ້ນາງຈອກ ວ່າຂ້ອຍອິດສານາງຈອກ ນາງຈອກເປັນຍາດພີ່ນ້ອງຂ້ອຍ ຂ້ອຍບໍ່ໄດ້ອິດສານາງ. ໃຜຢືມເງິນນາງຈອກບໍ່? ຢືມ ຢືມ ແຕ່ບໍ່ຮອດໝື່ນ. ຊ່ວງທີ່ຂ້ອຍລຳບາກນາງກໍຊ່ອຍຂ້ອຍ. ຖາມວ່າຂ້ອຍຄົບກັບໝູ່ຂ້ອຍບໍ່? ໂທຫາກັນຢູ່ຈ້ະ ຄຸຍກັນຢູ່ ໄປຫາກັນຢູ່ ແຕ່ກໍບໍ່ໄດ້ຖ່າຍຄລິບ ເພາະບໍ່ຢາກໃຫ້ຜູ້ໃດມາຮັບຮູ້ແລ້ວວ່າຂ້ອຍໄປໃສ ຫຼືຂ້ອຍຫຼິ້ນນຳໃຜ. ມື້ນີ້ກໍຊິໄປນີ້ ນັດຫາກັນຢູ່ ວ່າຊິໄປຫາກັນຢູ່ນີ້ ເດິກຈັກໜ່ອຍນີ້ລະ ຊິໄປຫາກິນເຫຼົ້າກິນເບຍກ່ອນມື້ນີ້ ບໍ່ເຄີຍກິນກໍຊິກິນ ເຮັດຄລິບແລ້ວກ່ອນ. ຂ້ອຍກັບໝູ່ເຂົ້າໃຈກັນພໍ ຜູ້ໃດຊິມາເວົ້າຍຸເວົ້າແຍ່ແນວໃດກໍຕາມ ເພາະວ່າຂ້ອຍຮູ້ດີວ່ານາງຈອກ ຄົນແບບນາງຈອກຊິໄປຂຶ້ນໄລຟ໌ສົດກັບພວກຊ່ອງແຊ ເປັນໄປບໍ່ໄດ້. ນາງຈອກລາວບໍ່ໄດ້ເກັ່ງເທັກໂນໂລຢີປານນັ້ນ. ອັນນີ້ເວົ້າຕາມຄວາມເປັນຈິງນະ. ມີຄົນໃຫ້ລາວ ບໍ່ໄດ້ວ່າແຕ່ພີ່ລ້ຽມໃຫ້ລາວ ໃຜກໍແລ້ວແຕ່ໃຫ້ລາວ ຂ້ອຍດີໃຈເບິດ. ຂ້ອຍຊິໄປອິດສາບໍ່ໄດ້ດອກ ເພາະວ່າຂ້ອຍຜ່ານມາເບິດແລ້ວ ຈຸດທີ່ຂ້ອຍເຄີຍມີ ຂ້ອຍຜ່ານມາເບິດ. ຂ້ອຍເຄີຍມີ ແຕ່ຕອນນີ້ຂ້ອຍບໍ່ມີ. ຂ້ອຍບໍ່ມີ ແຕ່ຂ້ອຍກໍມີເງິນເດືອນກິນ ຂ້ອຍມີລາຍໄດ້ຢູ່ ບໍ່ຫຼາຍ ແຕ່ກໍພໍໄດ້ຖູໄປແຕ່ລະເດືອນ ພໍໄດ້ຄານໄປ. ເດືອນໃດບໍ່ພໍກິນກໍຢືມມາກິນ ເງິນເດືອນອອກກໍໄປໃຊ້. ຊີວິດຂ້ອຍຕອນນີ້ເປັນແນວນີ້. ຖ້າເດືອນນີ້ຂ້ອຍໃຊ້ໜີ້ໃຊ້ສິນ ໝ່ອງຫັ້ນໝ່ອງນີ້ ໝ່ອງນີ້ໝ່ອງຫັ້ນ ໂອ້ຍ ມັນໄມ່ພໍ ກໍຕ້ອງຫາກູ້ຫາຢືມຄົນທີ່ເຂົາປ່ອຍເງິນກູ້. ພໍເງິນເດືອນອອກມາ ເຮົາກໍໄປຈ່າຍ ມັນໝູນວຽນຢູ່ພໍສ່ຳນີ້ສ່ຳນີ້. ຜູ້ໃດຊິສົມເພດ ໂອ້ ກູສົມເພດມຶງເດ້ ນັ້ນນີ້ ແລ້ວແຕ່. ຊີວິດຂ້ອຍເປັນແບບນັ້ນອີ່ຫຼີ ຂ້ອຍຍອມຮັບເບິດ. ຂ້ອຍຍອມຮັບເບິດ ສິ່ງທີ່ຊຸມເຈົ້າເວົ້າມານີ້ແມ່ນ ທີ່ເຂົາຄອມເມັນດ່າມານະ ແມ່ນຢູ່. ແຕ່ທີ່ວ່າຂ້ອຍໂມໂຫນີ້ຄື ຖ້າເວົ້າໃສ່ກັນກໍເວົ້າຊະ ຢ່າສູ່ດ່າເກີນກວ່າເຫດ. ອີຄວາຍເງິນ ອີສັດຈັ່ງຊີ້ ອີຫຍັງຊັ້ນ ອີຫຍັງນັ້ນ ອີອັນນີ້ຫັ້ນນະ ຢ່າເວົ້າຊະ. ຄົນເຮົາມັນເລີ່ມຕົ້ນໃໝ່ໄດ້ສະເໝີ. ຂ້ອຍຄິດວ່າຊີວິດຂ້ອຍອາດຊິບໍ່ດີ